네, 나도 나라는 내통아야 찾아코나코 들어와고 다다를 통도야 시생하고 그래서 라베전네 야 크르네 내통나서동 밀라리야 따오자네 알레비 마비도 라운다디 드라나오자나 주바 부자도 티라 바라 바이나상아 데 다브리 와라다나 티 네빈사 디바가 티 똥다자 다야가리 리베루마리 아 아다나 보리야 티 샤오 다가스니다 네디 သကစတနာထေထေပါတတသမတစကလသအတကစတတတသမတသသနတသကမောကတသမသနကလောရောပတတသမသနကလောရောပတတသမသနကလောရောပတတနမောတသပကတအတောသမသမတသာ။ယေတန္တတန္တသဒ္ဓတရဏတရဏဣဒ္ဓလောကန္တရေဝံဘုံမာဘုံမာသဒေဝကုဏကနာကာနာပြဝတ္တသဗ္ဗကာလံဣဒေအာယံတို့ဒေဝဝရကနကမယေမေတုရာဇေဝတံတောတန္တောတန္တောသာဟေတုံမုနိဝရဝဇဏံသောတုမကံသမကသဗ္ဗေတုသကဝါလေတုယခာဒေဝစပြမနော။ ရှာမေကတံပုံညံသဗ္ဗတမ္ပတိတာရကံတဗေဒံနုမောဒိတဝါတမ္မခာသာသနေရတာပမာဒရိတဟောတုအာရခာတုဝိဒေတတောအာသနတ္တသလောကသောဥဒိဘဝတုတဗ္ဗတာအာသနပိသလောကင်္စာဒေဝရခံတုတဗ္ဗတာတရဟောတုဒုက္ခေတဗေပရိဝါရေဟိအတ္တနော အာနိဂါတုမနာဟောတုသာသဝေညာတိပိရာဇဒောဝါသောရဒောဝါမနောဒါဒောဝါအမနောဒါဒောဝါအခိဒောဝါဥရဂါဒောဝါပိသဇာဒောဝါခာနုကဒောဝါကန္တကဒောဝါနခတဒောဝါသနဗရာဒောဂါဒောဝါအတ္တဓမ္မဒောဝါ အာသရတိတောဝါအတ္တပရိသတောဝါသန္ဒဟတိအတ္တမိကခောနာကုကုရဧဝေစိကမနိတဗ္ဗာတိပိအေသဒရဇာသူကာရမဟိန္ဒာယခရခဒါတိနာနာဘယတောဝါနာနာရောဂတောဝါနာနာဥပဒဝတောဝါအရခံကနန္တုံ නමෝ තත භගවතෝ අරහතෝ සම්මා සම්බුද්දතං සරෝඩක සීවරම් බ්‍රේඛයි බාමි දේසිබ්‍රිකං ගතමාරි යමි ලේධේ ම්‍යෝ තින්ගං උපේවායි නරතින්ගං එකති තෙමයි තොණේ තෝ තින්ගං උදා සෞඤ්ඤේ ලේසිසෝ පොකොයේ ජායං ගතමරණ සිරණා වූ කෝසවා සෞද්ධිබයි අදිරේක ලාභම් බ්‍රේඛයි බාමි පෙණ්ඩා පාඨිකං ගතමාරි යමි ເຮັດແມ່ມໍອະອະມິດາດໍຕະໄປນັ້ນຈາຈင်းໂຊາເລຊີດໍສວາລົງງາຕົ້ຈင်းຈင်းຊີດໍປົກໂຍຈາຍງາຕະມະຣະນະສິລະນາໂອກ້ອງສາສောက်ດີໄປລໍລົບະສາຣັມປະໄຂບາມິຕະບະຣະນະສາລິກິງະຕະມະຣະຍາມິເອສິມະປະສວາຍາຊິອະເລຊີດໍປົກໂຍຈາຍງາຕະມະຣະນະສິລະນາໂອກ້ອງສາສောက်ດີໄປນານາຕະນະໂພຊະນະປະໄຂບາມິເອກະຕະນິກິງະຕະມະຣະຍາມິປ້ອງຊ່ວຍປີ້ອະທຸທຸດໍເນຍານາຍສາຈင်းໂຊເບບາອິ ဒုတိယကဘာသနာပရိက္ခေပါမိပတ္တပိဋိကင်္ဂသမာတိယာမေနခုမြောက်သောခွက်ကိုပေးပါ၏တခွက်တည်း၌သာအစွမ်းကိုယူလေရှိသောပုဂ္ဂိုလ်ယေအကြောင်းငါသမာရဏစေရနာကိုကောင်းစွာစောက်တည်ပါ၏အတိရိဒ္ဓဘောဇနာပရိက္ခေပါမိခလုပိစာပတ္တိကင်္ဂသမာတိယာမေဝီလာနာပုဂ္ဂိုလ်ဝိနည်းတို့ပုဂ္ဂိုလ်တို့ပေါ်လွန်ကျဉ်းကြသောဘောဇဉ်ကိုပေးပါ၏မြင့်ဘဲသည့်နောက်မာယာသောအစွမ်းကိုစာရင်လက်မရှိသောပုဂ္ဂိုလ
Shosi no anika sadiya tabouda dhara minka siwitambi. Pori bimado anaka manado adhati yiwa atikata. Dhana barame dado bara aburi dila baramari gambi. Dhatame diyo bayada magadam tamika dibagam namami. Shosi no ngava manyo ya ongo mayo mate chinte sepien nene jimpan angwe kanywe. อ่อนลั่นล้วนทุกอจิอ่อนรอมุญะสวาพะยาติอนิกะสาติยังติเนตงเลกะนะเยเยฉินด้วยมะล้วนญะจวยละสวาบาวะบาวะเลติญชินเนกะวาตะไถนุกาละบัดลงบอธิเปมาดอบอธิญัญญีย่วยไรปิติทุฏฐิเปมันตะเปญุฏฐาชวญญานโกยายะสัยทะลุละล่องดะรอมุจินจอง ตะโบดาดารังกุรอยินทเวอัตตะเปยฤชิยะภาสีตะนะลุงเนปะมามิยะติสาลีกะนาสิงทุกะโตตะมิตามัทธิเทวีทุกะโตสนิมีพะยะเนตะกะวะผิดตองเอ็งคะสีวิตังมิมหาทเวมายีราสะโยโกยัญญีฤภูสีตะเปกวยงาจีงะเนตะกะวะ อาลกะอนัตโตงาตางาตมีงาสนิกะงาทีงานังงาจังงานติงาตันยันชวยงาชวยงวยเนงามีงายางาอุสาหุตะนามีเสมะเปยอรมะเปยพ้องสิงนะลงมาไส้ต้งเนาะมุกะติผิดอยู่อัตถิกะตาอโลสิละฉิงกะลาติยุ่มญัมมาหุลูกันปกโกญาโททูอาอาทาติเยวะตะเปญญูญังยะโหยังหุไส้ตันผู่พวยตระเยยฤลุเปรอมุกะติตาลยันติฐานะบารมีอะปยาต้องลีฐานะบารมีโดมะโกละกองวาฐานะบารมีฐานะอุปบารมีฐานะปรมัตถะบารมีติหุโซอะปยาต้องลีฐานะบารมีโดมะโกละกอง ตัตโตปารันโดฐานะบารมีมาตะญุตะชาตะภาวะตาลินဖြစ်သောသီလပါရမီကံဝေသီလပါရမီနိခမပါရမီပညာပါရမီဝိရိယပါရမီခန္ဓာပါရမီသစ္စာပါရမီအဋ္ဌဌာနပါရမီမေတ္တာပါရမီဥပ္ပကပါရမီတိဟုသောပါရမီတော်မြတ်အပေါင်းကိုလကောင်းအဘူရိတပင်ညဉ္ဇဉ်ယဘောယဟုစိတ်တံဤသို့သရာထုဖြင့်စီပူဖြစ်ခြင်းသောမူခဲ့လေဖြင့် ကာသံပါရမီစေပါအကျေပွားကအပြားသုံးဆယ်နှုတ်မလွယ်တော့၏အဋ္ဌိယတဆုံးတဆမကြံရအောင်လောင်းကကုံလုံးပြည့်စုံတော်မူခြင်းကြောင့်အခါတံပြမာနတ်လူသုံးဘောသူတွင်မြည်သူမြမရှင်အမရှင်နိုင်မတုဟာမတုနိုင်သည့်အမျက်ခေါမှုပုဂ္ဂိုလ်တို့၏အဖြစ်သောဥပယာတံစူကြီးပွင့်စီခါတံမြို့ပါရမီတော်နှုတ်ပင်စွာဖြင့်ရောက်တော်မူကြီးရောက်တော်မူထသော ဝါရောက်တော်မူခြင်းကြောင့်ဧကဒီပကအစမထင်ကာမမြင်မဲ့တန်တရားတကြောတမျိုးဒီမျိုးခရရသည်လူရောနတ်ပါပြမမကျွန်တတဝါခပင်တို့၏ဝုစင်းခုမိယာတခုတိသောကံ့ညွန့်သည့်တပွဲလေးဖြစ်တော်မူထသောဒါစီနောင်းငါးပါးမှန်သောရာအောင်ကိုမယုံမထိုက်ချင်းသေးစိတ်ဖြင့် နေနေကျင်ဖန်အောင်ပွဲခံ၍အောင်လာလွင့်တို့တို့အောင်တော်မူမြတ်စွာဘုရားကိုအဟံခန္ဓာငါးပါးပိစကဟုအခါညာနာဝေနာမသမုတ်သောဘုရားတပည့်တော်သည်နာမမိကာယဝစီမနောရှိလျက်အင်းစလီညွတ်လျောလက်ဆောင်မောရွယ်ရှေခောကရောလိုက်ပါ၏မြတ်စွာဘုရား ဤသဝရဏံတရားတော်ရသောပိဋကတော်နှင့်တောတံပိဋကအဝင်ပါပြေငါရသောနိဂရဏခေါတကနိဂရဝင်ပါပြေသောဘာရံပါဠိတော်ထကရနှင့်လာရှိသည်တပရိဝါရသနာထေဤထေရပါရံဥရုတ္တံဤတပရိဝါရသနာထေသည်ဘုရုမလမြတ်စွာဘုရားလက်ထတော်၌ဥစ္စာပေပေါ်များသောမြေကောင်းသာဖြစ်ခဲ့ရသည်သူသည်မြတ်စွာဘုရားအထုထူသောဟင်းမျိုးတို့နှင့်ပြည့်စုံသောစွာငေါကလုံဤစွမ်းစားကြောင်း၌ ညနွမ်းပေးနေသောနေရာတို့လည်းတုတ်တင်ရှင်းလင်းရကြယုံပါမြတ်လေးပါးသောပန်းတော်ဖြင့်ခင်ဝေထား၏ဘုရုမရဏမြတ်စွာဘုရားသည်ပန်းတော်ဖြင့်ခင်ထားသောနေရာတော်၌တည်ရင်သောနေတော်မူကားစွာငှအလုခဏမူ၏အလုခဏမူပြည့်လင်ဤသောတရားတော်မူ၏တထာပိပတ္တကေခေတ္တေဘီဇံအပ္ပံမေရောပိတံသမာဓာရံပဝောသံနေဖလံတော်သည်ဤကသကံ
ရာတွေဝါယံပိဏ္ဍပါတော့တခက်တဲ့ရောပြီးတော့တရားဘဝေနိဗ္ဗာန်မာနမေဖလံတေတောသေယသတိရာဥပမာမြည်စီကပရကေကောင်းသောခတိလဲ၌ဟောပိတံဆိုင်ပြိုကျဲမြို့အတော်ဘီဇံမြို့စေသည်အပင်နဲ့တော်လဲတမ္မာရာတံယေလင်ကောင်းစွာဘဝဆန်တေမိုးရွာသည်ရှိသောကတကံလဲထုံရောက်ကြလဲသမားကိုဖလံသည်နံသည်တောသည်ဒီနဲ့တအားရစေတရေဝါထုတ်တူပင်လောင်း အယံပိဏ္ဍပါရဣဆွမ်ကိုတရားသင်တရားကားသည်ဒုက္ခတေအလုံးကောင်းသောတဲ့နေလူသောငါဖရနိုင်ဟောမိဒေဆိုင်ပြုအဤဘဝေဘဝသည်နိဗ္ဗာန်မာနမေဖြစ်သည်ရှိသောတင်တင်တရားကဖလံအကျိုးသည်တော့တေသတိနှစ်သက်အာရစေလတံဤသို့ဟောတော်မူပြီးနာဗြဟ္မရဏမြတ်စွာဘုရားသည်ဆွမ်ကိုအလုကနာမှုရဲ့ကြွားသွားတော်မူ၏ ဆွမ်ကိုအလုကနာမှုရဲ့ ကြောသာသောသွန်လူသောဒါရကာတိထိုကုသောဖြင့်နတ်ပြည်လူပြည်တို့၌ရူနာတော်၏စီစဉ်ကိုခံစားရ၏။ဤဘရဂဘာငါတို့မြတ်စွာဘုရားပွင့်တော်မူသောကလူဖြစ်ကိုကြောက်သာသနာတော်၌ရံပြုလျက်ဝိပဒနာကိုအာရသမယနာဖြစ်တော်မူယနာဖြစ်တော်မူပြီးတော့ဤသို့ဥဒ္ဒရာကျွေးတော်မူ၏။သာဟုတော့ပါရိမောက္ခသမေအိန္ဒြေယေသူစပင်စသည်။ပဝိဝေကမနုရာတော်ဝိဟာရာမိအနာသော ပါရိမောကသမေပါရိမောကသီလနဲ့တံဟူသောအဆောင်ရှောင်းနဲ့ပင်စသူ၅ပါးကုန်သောအိန္ဒြေယေသူစာအိန္ဒြေယသံဝရတို့၌၎င်းတံဟူသောအဆောင်ရှောင်းလျက်ပါဝေဝေကံစိန်ခြင်းကိုအနုယုတ်တော်အစဉ်မပြတ်ရှင်စေလျက်အာနာသောအာသောမရှိဘဲဝိဟာရမိနေရပေ၏တကား။ဤသောပိတိကသောရသောပိရရောနဲ့သောတံပိတိကဝင်ပါဖြင့်ငါယသောနိကရောနိခောတကနိကဝင်ပါဖြင့်အပါရံပါဠိတော်ထကရာ၌လာခြင်းသဘရိဝါရသနာထိထေရပါရံဝုတ္တုအပြည့်တွင် ဤသောရဏသီသောရသောပိရိယရောနှင့်သောတံပိရိယဝင်ပါဖြင့်ငါယသောနိကရောနိခောတကနိကဝင်ပါဖြင့်အပါရံပါဠိတော်ထကရာ၌လာခြင်းသည်ပင်စဒီပကတိထေရပါရံဝုတ္တုတေဤဒီပကထေသည်ဘုရမနာမြတ်စွာဘုရားလက်ထက်တော်၌အမျိုးကောင်းသားဖြစ်ခဲ့ရသည်သူသည်ဘုရိဘောဓိပင်ကိုဝမ်းရယ်စင်မိထွန်ညွန်လျက်ပူဇော်ခြင်းကိုပြုဤထိုကုသောရသောဖြစ်လျာယာဘဝတော်၌ကောင်းကင်မှစင်မိတိုင်းတို့သည်ထုံးလင်းလျက်နေကုန်၏။ ထိုကုသောစေရနာကြောင့်ထောင်းဝင်းခြင်းမှယူဇနာတရားတွင်၌တိုက်နှံရန်တောင်းမြေတို့ချရ၌လည်းဖောက်ထွင်း၍မြင်းခြင်းကတတ်၌သောစီမိပူဇော်သောကုသောဖြင့်ကာဘာပေါင်း၃၀၀၄၀၀ထက်နှင့်စကြာမင်းဖြစ်ဖြစ်တတ္တသကုစကြာမင်းကြီးဥပ္ပယထင်ရှားဤသောစီမိပူဇော်သောကံအပြင်အာသောကင်းသောယန္နာဖြစ်သောရောက်ပုဝေနိဝါဒအဘိင်းမရှိပါဟုကြည့်ရှုလျက်ဤသို့အတိတ်ကြောင့်တရားကိုပြန်လည်းဟောပြတော်မူ၏။ ဇာယယောနုပပ္ပသမေဒေဝနအထာမနုတံအာဂာတိဥက္ကာဓာရင်တိဒီပဓာနတိတံဖဏံတိရောကုတ်တံတိရောတိလံသမတိကေသာပပတံသမန္တာယောဇနာတတံတဒနာအနုဘောမဟံဒိနာကမ္မဝသေသေနပတ္တောမိအာသဝခယံဓာရေမိအန္တိမံဒေဟံ ပြိပရိဏသာသာသနေသတုတ်တိန်တိကပ္ပတရေတတ္တသကုတံသနာမက အာဇာယတုမဟာတိသောသက္ကဝတိမဖလံဇာယံယောနှင့်အချင်းချင်းဘဝသို့ဥပပိသံဖြစ်ရ၏ဒေဝတံနာဖြစ်ကိုယ်၎င်းအရတောဖြင့်မာနုတံလူအဖြစ်ကိုယ်၎င်းဥပပိသံဖြစ်ရ၏အာဂာတိကောင်းကင်၏အုတ်ကမေယုမိတိုင်းတို့သည်ဓာရင်တွင်ထုံးလင်းကုန်၏ဣဒ္ဓာဣတိကဒီပဓာနတသာစီမိလူရချင်းဖလံအကျိုးတိတိရောကုတ်တံတိုက်နှံရန်ချရ၌၎င်းတိရောသေလံတောင်းချရ၌၎င်း ပပတံတောင်းကိုသမတိကေသဖောက်ထွင်း၍သမန္တာထဝဉ္ချင်းပတ်လဲမှယောဇနာတနယုဇနာတရားတသနာကိုကြည့်ရှုခြင်းမြင်နိုင်ခြင်းကိုအာဟုန်ဒီပိကဟုနာမထင်ဝငါရှင်းသည်ဒီပိကဟုနာမပေါ်ထင်ငါရှင်းသည်အနုဘောမိခံစားရ၏ဒိနာကမ္မဝသေးသေးနာထိုကုသူကံကျွင်းအားဖြင့်အာသဝခံအာသောကုန်ခြင်းသို့ပတ်တော်ရောက်သည်အမိဖြစ်အန္တိမအဆုံးဆုံးဖြစ်သောဒေဟံကိုကိုယ်ဓာတ်ရေမိဆောင်ရ၏ပြိပရိဏသ အရှင်၌ချောင်းတို့သာဆိုရခြင်းရှိတော်မူသောမြတ်စွာဘုရားသာသနေသာသနာတော်မှာမိမွေလျော်၏စတုံနေတဲ့ကပ္ပသာရေ၃၄၈၀ပါး၌တတ္တသကုသနာမကတတ္တသကုသောမိမိအမည်ကြီးသောမဗလာအာကြီးစွာကုန်းသောမဟာဒေသောကြီးသောတကုရှိသောစကားဝရစကြာမင်းသည်အာဟေသောဖြစ်ခဲ့ဘူးကုန်မြေဤသောပိတိကသောရသောပိရရောနှင့်သောတံပိတိကဝင်ပါဖြင့်ငါသောနိကရောဟောတကနိကဝင်ပါဖြင့်သာအပါရံပါဠိတော်ထကရာ၌လာခြင်းသည် မေဇာဒီပကထေထေရပါရံဥတ္တုပြည်တိ
ေဇဝရဏံညာသောယသောပိရိယရဏံသောဓမ္ပိရိကဝင်ပါပြေငါယသောနိကနုခောရကနိကဝင်ပါပြေသောဘာရန်ပါဠိတော်တကရဏံလာရှိသည်တဇဒါယကထေရထေရဘာရန်ဥတ္တုံဤတဇဒါယကရသည်ဘုဒ္ဓမြတ်များစွာဖယားလက်ထတော်ဥစ္စာပေါ်များသောမြေကောင်းသားပြည့်ကောင်းမွန်သောအဝတ်ဘဝတို့ဖြင့်တကုံပြုလောကဝလုံးများနဲ့ဆွဲပြည့်လင်းဘောဓိပင်ကိုပူဇော်၏ဘောဓိပင်ရင်၌ကြာသောအသိရချက်အမိုက်တို့ကိုလည်းကောက်ရုံတော်သင်ရှင်းလင်း၍အပြင်ပသို့ဆွံပြည့်မြတ်စွာဖယားကိုရှိခိုးတကဲ့သောဘောဓိပင်ကိုရှိခိုးတို့ဘောဓိပင်ကိုပူဇော်ခြင်းရှိခိုးခြင်းကိုပြုသောဒါယကဘုရုမရဏမြတ်စွာဘုရားဤသို့ပြားရေစာကမင်ကြတော်မူဘေခုတံဂေထီတော်တထာဣမာဂါထာအဘာတထာဣမိနာတဇဒါနေနာဥပ္ပထာနေနာသုဘယံကပ္ပာနံတတတသာဒုက္ခတိန်သောနာဂေသတိဒေဝေသောဒေဝသောဘဇာအနုပုတ္တရိနဗကံအနေကတတခတ်တုံးစရာဇာရထေဘဝေသတိဩဂတောနာမနာမေနာစကာဝတိဘဝေသတိသမ္ပတေအနုဘောဒဝါနသောကမူလနာသောတိတော်ခောဓမ္မတာဘဂဝါတော်သာသနေပိရမိတ်တည်းတထာမြတ်စွာဘုရားဘိက္ခုတံဟောယန္တံငါတော်များအလဲ၌ထီတော်ဒီနေတော်မူလျက်ဤမာဂရာဤဂရာဟုအဘာဒရမိန်တော်မူပြီးဤမီနာတဇာဌာနေနဤတကွန်ကိုလူရသောကုသိုလ်ဖြင့်၎င်းဥပ္ပထာနေနလှုပ်ကြည့်ပြုပြင်သုံးသင်ရှင်းလင်းသောကုသိုလ်ဖြင့်၎င်းဥပယနှစ်ပါးဆုံးသောကုသိုလ်ဖြင့်ကပ္ပနံကဘာရိတတသဟတောင်းတသိမ့်ပါလောဒုက္ခရအပေဒုက္ခတိသောဘောထိုတကုံလူသောဒါယကာတိနာဂေသတိမရောက်ဒေဝေသူနတ်ပြိ၆ထပ်တို့၌ဒေဝသောဘဇံနှကောင်းနတ်မြတ်ဖြစ်၍နာအပကံများစွာသောတမ္ပရေနတ်စီစိန်ကိုအနုဘုဒ္ဓတိခံစားရလတံအနေကာတတကရအကျင့်တရားမကရာဇာပရိသရမင်းသည်ဖရတတိုင်းတပြီလုံးကိုဘဝိတ္တတိဖြစ်လတံဩဃတောနာမနာမေနဩဃတောအမည်ဖြင့်သကဝတိစကြဝရမင်းသည်ဘဝိတ္တတိဖြစ်လတံတံပတ်တဲ့စည်းစိမ်ကိုအနုဘုဒ္ဓဝါနာခံစားပြီးပြည့်တောက်ကမူလေးနဲ့ဖြူစင်းတတ်ရှင်ကုသိုလ်ရင်ဒီစောတိတော်တိုက်တွန်းအပ်သည်ဖြစ်ခောဓမတ်သာဘဂဝါတော်ခောဓမမြတ်စွာဘုရား၏အာသနေသာသနာတော်၌ဖြင့်ရမိတ်တည်းမွေလျောလတံဤသောဗြဟ္မဏမြတ်စွာဘုရားမင်ကြားတော်မူသောဗျာဒိစကားကိုကြားနာရ၍အလွန်ဝမ်းမြောက်သောသစ္စာထိုဘဝမှာဆုတေမနေသေးလုံးသောအခါနတ်ပြည်နဲ့ဖြစ်လေနတ်ပြည်၆ဌာတို့နဲ့အစဉ်အတိုင်းနတ်စည်းစိမ်ကိုခံစားရရလူပြည်နဲ့တဖန်ဖြစ်လာရသောကတိုင်းတပြည်လုံးကိုအုပ်စိုးရသောဗရေသရမင်းအဖြစ်နဲ့အချင်းတရားမကဖြစ်ရငါတို့မြတ်စွာဘုရားလက်ထတော်၌မြတ်သောအမျိုး၌ဖြစ်၍သာမယစည်းစိမ်ချမ်းရနှင့်ပြည့်စုံစားနေရသူသာသနာတော်ကိုကြီးညိုသည်ဖြင့်မြတ်စွာဘုရားတရားတော်ကိုနာယုံသည်ထို့နောက်အိမ်တော်မူကိစ္စကိုပယ်စား၍ရံပြပြလေပြန္တနာကိုအားထုတ်သည်ရှိသောမကြာမြင့်မြင့်မြင့်လေရဟန္တာဖြစ်တော်မူသည်ဘဝနေပါသားအဖေရှင်သူရှင်ဘွားကိုကြည့်ရှုလျော်ဝမ်းမြောက်သောဆက်မိသောဦးတန်းစကားကျွင်းတော်မူဘာရုံမန္တရာဘုရားသာဘောဓိယပါဋ္ဌဓမ္မေဟာတော်ဟဒေနာစိတ်ဒေနာဒဇမာရောဘယင်အဟံပဋိဒါပတ္တာနိဂဏိတဝါနဘိဒါသတ္ထယင်အဟံအန္တောသုတ်တံဘိသုတ်တံအတိမုဒ္ဒမနာဝတံသာမုခဝိယသံမုဒ္ဒအဝန္ဒိဘောဓိမုဒ္ဒမံအန္တဇာဒါယကနာမထင်ဘောငါရေကျော်သည်ဘာရုမုဒ္ဒရာဘောဓတာဘုရုမနာမြတ်စွာဘုရား၏ဘောဓိယာလေးပါးသစ္စာပွင့်လင်းရာဖြစ်တော်မူသောဘုရုပါဒဗုဒ္ဓမေဘောဓိပင်မြတ်၌ဟာတော်ရှင်လန်းသောငါသည်ဟထေနာရှင်လန်းသောစေတနာသို့တဇံတကုံကိုအာရောဘယင်တင်လူခဲ့ဘူးဖြင့်ပဋိဒါပတ္တနှင့်အောက်သို့ကြွေကြသောအရွက်ချအမိုက်တို့ကိုလည်းကဏိတဝါနာကောက်ယူ၍ဘိုက်ဓာအပြင်ပသောဆတ္တရင်စွန့်ပြတုတ်တင်ခဲ့ပြီအာတောတုဒ္ဓအတွင်စိတ်တော်၌စင်ကြယ်ခြင်းရှိတော်မူသောဘိုက်တုဒ္ဓအပကိုရော၌စင်ကြယ်ခြင်းရှိတော်မူသောအတိမောက်တကိလေသာတို့မှလွတ်ကင်းတော်မူသောအနာတောအာတောကင်းတော်မူပြီးသောသံဗုဒ္ဓမြတ်စွာဘုရားကိုအဝန္ဒိန်ရှိခိုးပြီသံဗုဒ္ဓမြတ်စွာဘုရားကိုသံမူကမျက်မောက်တော်၌အဝန္ဒိန်ဝိယရှိခိုးတကဲ့သို့ဘောဓိမုဒ္ဓမံဘောဓိပင်မြတ်ကိုလည်းအဝန္ဒိန်ရှိခိုးရမှုပြီဧကပညာသတ္တသေကပိဥက္ကတိသဝယောပညာသတ္တသဟသေခတိယောမေဃသဝယောဧကပညာသတ္တသေ9000တထောင်ပြည့်သောကပိရှိခဝါထနဥက္ကတသဝယောဥက္ကတစကြမင်းဟုသာမည်ရှိသောအမင်းစကြမင်းအဟောသိဖြစ်ခဲ့ဟုပြီပညာသတ္တသေခဝါ9000ထနခတိယောမင်းမျိုးဖြစ်သောမောဃသဝယောမောဃဟုမည်ရှိသောစကြမင်းအဟောသိဖြစ်ခဲ့ဟုပြီဧသောဘိဒ္ဓယသောယသောပိရိယရောနေသောတံပိရိကဝင်ပါပြေငါယသောနိကရဏိခောရကနိကဝင်ပါပြေသော
အမာရံပါဠိတော်ထာဂရဏံလာယူတာဒါဇာဒါယကထေထေရပါရံဝုဒ္ဓတေဧဇဝနံညာသောယသောပရိရဏံတောက်တံပိတကဝင်ပါပြေငါယသောနိကရဏိခောတကနိကံဝင်ပါပြေအမာရံပါဠိတော်ထာဂရဏံလာရှိသည့်ဘဒုမာထေထေရပါရံဝုဒ္ဓတေဧဘဒုမာထေသည်ဘဒုမရလာမြတ်စွာဘုရားလက်ထတော်အခါ၌အမျိုးကောင်းသားဖြစ်ခဲ့ရသည်လူပရိသတ်အပေါင်းတို့ကမြတ်စွာဘုရားတရားတော်မူစဉ်ဘရုံမာဇာဘနဝလက်ခခိုင်းရရလေကောင်းခင်းတို့ပြင်မြောက်လိုက်ထိုအခါဘရုံမာဇာဘခိုင်းတို့သည်မြတ်စွာဘုရားထံတော်သို့အံ့ဩဖွယ်အသွင်မြောက်သောမြတ်စွာဘုရားသည်ထိုဇာဘခိုင်းကိုလက်တော်ဖြင့်ခိုင်းတော်မူကယံသင်္ဃာတော်၏အလယ်၌သရင်သောတော်မူလေဤသို့ဗျာဒိစကားမိန်ကြားတော်မူ၏ဇေနိဒဘဒုမန်ခိတ်တာတပ်ပင်ညုံမြေဝိနာယကံတမဟံကဲ့တရိပ်သားမြေသူနာဓမ္မမဘာသတော်တိဒ္ဓကပ္ပနေဒေဝိန်တော်ဒေဝရဇံကရိတတိဘာရဗျာရဇံတတ္တာတတံဝတုတံအာဝသိတတိတထာပတ်တံခေတဝါနာသက္ကာဝတိဘဝိတတိအာဃာတရပုပ္ပါဟုတိအဘိဝတိတတိတထာဇေနချင်းဒါယကာတိတပ်ပင်ညဝိနာယကေတပ်ပင်ညမြတ်စွာဘုရားဣဒံဘရုမဣဘရုံမာဇာဘံကိုခိုက်တံလူသောအပြင်မြောက်ရပြည့်တရံထိုဒါယကာအာဟံငါဘုရားသည်ကိတ္တေသာဗျာဒိစကားမင်ကြတော်မူပေယံမမငါဗျာရေဘာသာတော်ဗျာဒိစကားကိုသူနာထနာကြကြကုန်လုံးတိန်ဒကပ္ပာဏိကဘာ30တို့ပတ်လုံးဒေဝိန်တော်နတ်တော်ကိုအစိုးရလျက်ဒေဝရဇနမင်းဖြစ်ကိုကရိသတိပြုရလတ္တံဗာရဗျာရဇဧကရမင်းအဖြစ်သည်တတ္တာတတံအခွန်နရာဝတုထံမြေပြင်ကိုအာဝတိတ္တိအုပ်စိုးရနေရလတ္တံတရတော်ဘုရုံမဇာဘခိုင်းတဲ့ပတ်တံပွင့်ချကိုခေတဝါနာရေတော့ရေစကားဝေရစကြမင်းသည်ဘဝိတ္တိဖြစ်လက်တံတရာတို့စကြမင်းဖြစ်သောအခါ၌အာဃာတရကောင်းခင်မှာပုပ်ပါဟုတ်ထိန်ပန်းမို့သည်အဘိဝတ္တိတ္တိရွာသောလက်တံဒီသောဘုရုံရလာမြတ်စွာဘုရားမင်ကြားတော်မူသောဗျာဒေစကားကိုကြားရရလိုဝတ်မြတ်သောသက်ရှိလျက်စုတေသောအခါနတ်ပြည်၌ဖြစ်ကဘာပေါင်း30ပတ်လုံးနတ်မင်းဖြစ်ပြနတ်သိဇင်ကိုခံစားရလူပြည်၌ဖြစ်သောအခါ၌လည်းသောဘရတဲ့ကျောင်းလုံးကအုပ်စိုးရသောဧကရမင်းဖြစ်အချိန်ပေါင်း900ပြည့်စကြမင်းဖြစ်ပြီ။ဘရုံမာဇာဘရဲ့ပွင့်ချအရွေတိုင်းဖြစ်စကြမင်းဖြစ်သောဘဝနာဘရုံမာဇာမတို့ဒီကောင်းကင်မှာမိုးရွာတဲ့ကဲ့သို့ကြာလာကုန်၏။ငါတို့မြတ်စွာဘုရားပွင့်တော်မူသောအခါအမျိုးမြတ်သောအိန္ဒလူဖြစ်ရသည်ငါနေသာအရွယ်သို့ကျောင်းလင်ရှင်သာမင်းပြုကမကြမြင့်မီပင်လင်းရဟနာဖြစ်ရဟနာဖြစ်သောရောက်တော်မူပြီးသောဘရုံမာထေစဉ်ပုပ်ဝင်နေပါသားဗဉ္ဇမေရှိဘွားကိုကြည့်ရှုလျက်ဤသို့ရှိကပြုကပူသောကောင်းမှုအကြောင်းတရားတော်ဟောကြားတော်မူစတုသစ္ဆံပကာသင်တော်ဝရဓမ္မဘဝတကုံဝတ္တတိအမတောတဲ့နိဗ္ဗာန်ပင်တော်မဟာဇနံစတုသစ္ဆံသစ္စာလျက်တရားမြတ်ကိုပကာသင်တော်ထင်ရှားပြတော်မူလျက်ဝရဓမ္မဘဝတကုံမြတ်သောတရားတော်ကိုဖြစ်စေတတ်သောမြတ်စွာဘုရားသည်မဟာဇနံများစွာသောလူအပေါင်းကိုနိဗ္ဗာန်ပင်တော်ညင်ဤစေလျက်အမတာရဲမအိုမသည်အမျက်နေရသောအမတာမူကြီးကိုဝတ္တတေရွာသောနော်မွေသဒ္ဓဇံဘဒုမံကဆဟုတ်တော်ဥဒ္ဓကောသည်ထီတော်အဟံဘဒုမုဒ္ဒရာမုနိတဟဲ့ထောဩခိပိမံပရေဥပါဒကယဥပါဒကဒါယကကြီးတို့အဟံငါနေသားကတရားရရဲ့ဘဒုမံမြီခောငါထေကျော်သည်သဒ္ဓဇံအလံတကောနှင့်တကဝဘာတို့မံဘရုံမာကြာဘရုံမာကိုကဆလက်ဖြင့်ခံယူရအတာကောသည်တကောသားရထဝဖြစ်သောအယထာနာမထီတော်ဒီလေယဘာတို့မောတရာမုနေသာဘရုံမောတရာအမိတော်ရှိသောမြတ်စွာဘုရားတဏိကံအထံတော်သောတာရှင်လန်းသောဆက်ရှိလေအံပရေကောင်းခင်သောအောက်ခိပိန်မြောက်ပြမြောက်၍ပူသောခဲ့ဘူးပြီအာခိသံဒေသာဘဒုမေတံဘူတော်အာသည်ဒါဝတေမမသင်္ကဗမင်းညာယပကန္ဒီဝရဒံဝရောဘရုံမေတကောသာရေထောက်ဝါသောအယမဏေပြစ်လိုက်သောဘရုံမာဇာဘန်သည်အာကဲ့ဆန္ဒေလာသည်ရှိသောဒါဝရေထုံမြတ်လောဝေးကွာသောခရီးလန်ကောင်းကင်အဘူတော်မြင်းသမျှလူအပေါင်းတို့အံ့ဩခြင်းသည်အာဒီအိုကြကြဖြစ်သွားလေဝါရတံတရားဟောပုဂ္ဂိုလ်တို့တော်ဝရောမြတ်သောမြတ်တော်မူသောဘရုံမာမြတ်စွာဘုရားသည်မမှန်၌သင်္ကပ္ပစေကြောင့်အင်ညာယသိတော်မူရဲ့ပကဏိလက်တော်ဖြင့်ခံယူတော်မူ၏ကရသတ္ထေနာပကဇာဇလဇလံပုပ္ပမုဋ္ဌမံဘိက္ခုတံဂေထီတောတတဣမာဂါရာအဘာသထတထာမြတ်စွာဘုရားသည်ဘိက္ခုတံရဟန်းသံဃာတော်တို့၏အလဲ၌ထီတောယတ္တိတော်မူလျက်ကရသတ္ထေနာလက်တော်မြတ်ဖြင့်ဇလဇလံရေး၌ဖြစ်သောပုပ္ပမုဋ္ဌမံမြတ်သောဘရုံမာဇာဘံကိုပကဇာခံယူတော်မူပြီးဣမာဂါရာဣဂါရာတို့ကိုအဘာသထဟောတော်မူ၏
Yenira Baruma Kaidan Dabe Nyumi Winaya Gaita Mangade Dami Dunada Mama Badado. Yena Jendaya Gadi Dabe Nyumi Winaya Gaita Vinyuya Zwa Payana Iman Baruma Ibaruma Jabang Kaidan Buzo Do Abhyam Jim Yau Yabhi. Tanto Daya Gau Ang Abhyasi Kaidiyay Dami Bhyari Zaka Minja Bhyaya. Mama Ang Abhyayi Badado Thoro Mugado Bhyari Zaka Dunada Natang Jagung Lo. อันนี้ถ้าอยู่กันได้ยาวๆแบบบรูมาที่หูจอจอเช่นสีดำมุดอาชิมยังก็เลยมีอาจารย์ของพ่อพี่เลยที่เดียวหัวเราไม่ใหญ่ในคำไม่เดียวว่าน่ากุศลมาแต่เมื่อวานนอปฏิเสธดอกสาดียาเมื่อวานว่าดอกอะไรฮะดังอาบาบุเนงแต่เมื่อวานนับเป็นยาสัญญาเลี้ยงสีดอกปฏิเสธดอกตัดดีสีเลี้ยงกุศลมามีว่ามาในคำไม่เดียวว่าน่าทุกข์ละกันบี สาดียาไม่พอดีมาเป็นสาวดีก็งานเนี่ยได้ยังสีดอกหางอาบรมมาไม่เรียบดีอะไรดังยานาชิดอาบาบุเนยยาวแค่เบบีเอสวาบิดีก็ต้องยาวตัวบิดีก็เรื่องต้องดังบิดีก็เว้นบาบีงานตอนนี้ก็เรื่องขรรค์นี่ก็เว้นบาบีต้องบารมบาลีดอกทักรานในลาชิดบรมมาที่ทีระบารมวุฒิเดิมเอสวาบิดีก็ต้องยาวตัวบิดีก็เรื่องต้องดังบิดีก็เว้นบาบีงานตอนนี้ก็เรื่องขรรค์นี่ก็เว้นบาบีต้องบารมบาลีดอกทักรานในลาชิดอ อาดนาบริยาที่ทีระบารังวุฒิเดิมอาดนาบริยาที่ได้ดามยาสาวพยาอิละทัดโดนะมิวกังดาพิกัดมิวสาวพยาทานนอโตคนนั้นได้ยุ่งมาสายสิกายถูกกาได้ดามยาสาวพยาเป็นน้ำมุยาพิจารณาอาดนามีสีดอกบราบุเอมะอดีกอยู่เสกอทบีเลี้ยงกังสาสายพิโอดีบราบุเอมะบอดีสีดังอันเดบบลอยยินดงลางอาบุโดยงานในสีดอกบราบุเอมะบุญีบราบุเอมะบุญีก็มีดอกกาดบราบุเอมะบอดีก็สายพิโอตระยากาดีอ่างโอเจมพิเว ไอ้ดามยาสาวพยาธานอโตสิกเลยบราบุเอมบอดีบุญตาจังโอเลียวใจถูกอะไรดามยาสาวพยาธิยันเดงอารอดุเอเลนัยสัมเบรอมุลีอิดบารีสกามิจารมวยเชิดายานุอิรายกาดิงาพยาโกเลบูโดยิงาพยาบุญนอมุโดบอดีเบมาดิโกยูเอสเอโกเลสัยพิโอดิสีดงลาวิเลบูโดยดูดายกาดิบอดีเบงโอสัยพิโอเยบูโดยาตะกุโดสิเรนนาบ ก็ว่าต้องเสพบอลนั่นไม่ใช่เป็นนายสิ่งของข้าราชการเดิมลูกพี่นายพี่ตัวข้าราชการเลยชาวเสรีเจนสัจจะไม่ใช่สัจจะไม่ใช่สิ่งของข้าราชการเดิมที่ตัวลูกนายตัวสิ่งของข้าราชการบีอาส่งยาวต่อหน้าวันนั้นดูดีด้านหน้าบีมาสุดเด็กอะลูกยาพี่ก็จะเรียนรู้ว่ากรรมฐานของอาชีพยานาพี่เลยเดิมที่ตัวได้ดามยาสาวยาเมจารามุตตาบาริสกาโกจายาตัวกาลงวันยาวต่อเสียชีวิตแต่ชีวิตได้ยังไง ไอ้ดามยาสาวพยาโกลากองไอ้ดามยาสาวพยาบุญน้องมุยาบอดีเบมอาดีโกยูสาวเวสัยบิโอโกเวสัยบิโอโกเดบราบเบมบอดีโกเลกองผู้ใดสุดที่ต้องการนับบีนับบีนับบีชาวเทือดูนะเส้นได้นับไม่พีกว่าต้องเสพบาลูนัสิเซงโอขันซาใหญ่นับบีมาสิเดลูบีนับบีต้องการจะจามินีชาวเสลเซนพิการไม่สิเซงโอขันซาใหญ่ถูกไอ้ปัตตากาวาท่านงารุมยาสาวพยาบุญน้องมุตตาลุยเอพิโกจ้าเป็นที่คนเดียวยังกับเป็นเลชินดามเลบิวเดม ดิงานวันยังอุกอนาซาเบโนก็เดินลงดาบเป็นเจ็บบีซองดีเนี่ยเดี๋ยวยันนี่ดีดาเลยยันนับเพื่อตัวเจ้าดีพอเป็นนี่ว่าดาเป็นเนี่ยเชื่อว่าก็จะช่วยดีสุดก็จะนักว่าท่านเป็นน้องมุดอ่ะได้ดามยาสาวเป็นลัทธิดอดเดิมพอดีเป็นสายบิวบูซอกับบูดีก็มีน้องมุยาวมีน้องเสบอุดังก็จะยังเลยดียาวหัวใจร้องมุย ได้แต่ถามบอกว่าดอกลูกอาจจะได้ดารีดอกหาดอกหาที่น่าเสียดีนะรอไปยังบริมุดมาอาจจะน้ำมาดีนะดารีรู้ว่าบาร์บองเมื่อสาวเดินไปสระอาจจะน้ำบริมุดมาบ่ไปทำบาร์บันได้แต่ว่าอับดุลลอมันนั่นตะกงกามันบริเกนดอไปเกิดเดินดอปวดอะไรท้องอุบะกามัน พออุบาตกายอุดายการุอังคนนี้ได้ยังไงนุ่งเงาล่ะจ้ะนุ่งเงาสวาล่ะอาตนาบอดีมีสิ่งบางอะไรจอดิลูกอาจจะได้ดารุดามยาดอมุดาดารีโนดารีโกนี่มีส่วนนั้นมุดาได้แต่ตาบังกว่ารุได้ดามยาสวาพยาอีอุดามามยาดอบอดีบอดีเป็นกูฮัทโอชวนล้านสวาเดน่าชวนล้านดอสิเดน่าสิบิ่งรอไปยังสายบิ่วบูซอกเอบุเลบิ่ง ดารันเอรู้ว่ามีบ่อไหนบ่อตัวบาร์บ่อเดบินดีน้ำมาเดียนามียาบีอาดานาบราบเวมีอาดานาบราบเวมีตัวบอดีโมดามันบอดีเบียมีก็เป็นสาวเวดีงานเนี่ยบ่ลอบาริซาร์เรย์ยีดงลาวงาลูจีสิกาเขวีอาบูดันอาโอเวลอมฮันดานาเจดีทาวเว
ပေါ်ဝေတာပွင့်ရဲ့နေသိဝတ်ထိတ်တော်ဝါနာမိရဟေတကံကမ္မမိမိပြုလောသာကုသောကိုပဋိကံတော်လျောက်ကြလို့သည်ဖြစ်ရဘုရားတိထောင်တိတ်တာမြတ်စွာဘုရားထံတော်သို့ဘာကမိန်ဘူးကာယောကေဘိခွန်နေသာယွယ်ငယ်နုငယ်လာစွာအာသနာဘောဓိမိသောယာနာရှင်မြတ်ကလေးသည်ဘောဓိပင်စိုက်ပျိုး၏ကိုယ်ဝယ်ပူဇော်ခြင်းကြောင့်လောကီလောရာစီစဉ်အမျိုးမျိုးရရှိဖို့ငိုပြတော်မူလို၏ဤကာရတို့ဟောကြားတော်မူပြန်၏ ဝိဝေကမနုယောတောအဥပဒနာတော်နေရုပတိနိဂါဝဝဗန္ဒနံစေတဝဝိဟာရမိအနာသောဘောနာဥပဒကယောအောဥပဒကထာယကတို့အဟံခုနှစ်သာအရွယ်နုငယ်လာသောယန္နာဖြစ်သောငါသည်ဝိဝေကစိတ်ငြိမ်ခြင်းကိုအနုယောတောအစဉ်မပြတ်ရှင်နေလျက်ဥပဒနာတော်ကိလေသာငြိမ်အေးသည်ဖြစ်၍နေရုပတိတနာဥပဒိကင်းစဉ်ပြီး၍ဗန္ဒနံနောက်ဘက်ကိုစေတဝဖြစ်တော်၍ ကိစ္ဆာနောသွားသောနာဂောဝဆင်းပြောင်းကြီးကဲ့သို့ဗန္ဒနံကိလေသာနှင့်တနာချီဆွဲခိုင်မြဲလာစွာဒုက္ခဖြစ်စီကျိုးလွယ်ကြီးကိုစေတဝါဖြစ်တော်၏အနာသောအာသောဝဘေလောကင်ဝိလေယဝိဟာရမိချမ်းချမ်းသာသာနေရ၏ဒွေနုတေဣတောကဘေဘောဓေရောဘေသာဥဒရာဒုက္ခရေနာဘေသာနာမိဘောဓေရောပတိရောပတိရံဖလံ သတ္တတတိတောကဗေဓမ္မရတိနာတိဝိတုတောတတရတ္တရဏသမ္မနောသကဝတိတရာအဟောပါဏဝိသတိတောကဗေပုဏ္ဏကောနာမဟာတိယောတတရရဏသမ္မနောသကဝတိမဘလောဣရောယခုငါတို့ကဘာမှာတွင်နုဒီကဗေကိုဇဏကဘာထနအာငါတိတရာတိတ္တမြတ်စွာဘုရားပွင့်တော်မူသောခါ၌ဘောဓိဘောဓိပင်ကုန် ဘောပေသိဉ္စိုက်ပြုကဲဆိုက်ပြုကဲဘုလေပြုတော့ကတဲ့အပေတော့ကတဲ့နာပိဇာနာမိငါမသိရဣဒိုက်ဒီကဘောဓိရောပဒဘောဓိပင်ဆိုက်ပြုရခြင်းဖလံအကျိုးဒီဣဒိုက်ကဘာမှာသတုတ္တတာတိကဘေခုနလခုနစလေးကဘာထနဒါဒသေနာတိဒါဒသေနာဟုယဝိတုရတောကြောသောထင်ရှားသောတတရရဏသမ္မရဏခုနပါး၌ပြည့်စုံသောစကားဝတိစကြမိသည်အာဟုဖြစ်ခဲ့ဘူးလေပြီ ဣဒိုအိကဘာမဝိသတိကဘေနသတကဝါထနဗုဒ္ဓဂောနာမဘုဏကအမိရှိသောခတိယောမင်းမြတ်ဖြစ်သောတတရရဏသမ္မရရဏခွန်ဘာ၌ပြည့်စုံသောမဟာဘလောအာဇိစွာသောသကဝတိစကြမင်းသည်အဟုံးဖြစ်ခဲ့ရဘူးလေပြီဣဒိုအိတောသောအပြားဖြင့်အာယသမအာသနာဘောဓိယာထေရောအရှင်အာသနာဘောဓိထေမြတ်သည်ဣမဂါရယဣဂါရတို့ဖြင့်အဘာသိတဟောကြတော်မူခဲ့ပြီ เอโซอะปิสยะตองยะตองปิริกะระตัตตะปิริกะဝင်ပါပြင်ငါရတော်နိဂရဏခေါတကနိဂဝင်ပါပြသောအပါရံပါဠိတော်ထကရဏနာလာရှိသည်အာသနာဘောရိယထေရိထေရပါရံဝုထုတိအေဇောရဏညာတောင်းယသောပိရိကရဏတုတ္တံပိရိကဝင်ပါပြင်ငါရတော်နိဂရဏခေါတကနိဂဝင်ပါပြသောအပါရံပါဠိတော်ထကရဏနာလာရှိသည်တကစိန်တဏိယထေရိထေရပါရံဝုထုတိတကစိန်တဏိယတေသိရှိသောမြတ်စွာဘုရားတို့ရဲ့ထံတော်၌ပရဏာစုတောင်းခြင်းကိုပြုလျက်ပြုရပြီးသောပါရမီတံပါရအ
go see buga, di badi miya zaa biya prane bambi ra mubi nang ma. Lui bawa go yae miya gong ta pika ya di ta dao ting sa ji da miya zaa biya go ma fu miya la ya da pia. We bwe di miya zaa biya da da na ra dwe na ya di wu bi hi mo na do na ne di to do o dwe na. Do di ba do di di do di u do go dong sa ngam ya da ni ta ni ta ku do chau cha na. Mereo bia ziri go di bi miya zaa biya u da ama bia la gong ta do ta ba na da ama bia la gong do ba taung ma na bia bu za ra mu yi. Ho ya de di to de ziri go bu za ya da ku do ziri na bia su de di si do lu bi na bi do na pi. Lu si zai na si zai go khan za ya i ka ba ma bia yi do. Ka ba shi zai ra na si jau min pi da jen yi do lu na de si zai ngwa jen jen khan za le. Go za da ka ba ba na be li ba do ma la ya ga ya bia. Aro miya zaa biya pwena mbuzaa kaa miyo kaa unzaa piya baini miya zaa biya kuchin yoye taraa taa naa rago taa naa roo naa siyaan pi piya baini naa koo aro dhita yaa naa piya taa yao taa mui pao baini baa taa baini me shi buwaa koo jishu liya ma thee kaa iti yaa koo taa mui tu baan kaa dawa naa buli nao naa naa bo bhaan taa mo kee rin taa mu kaa wii haa taa mo taa nae mi taa abhi oon taa haan Anta ka se inda niya nama kao de ngā shen ni bu li nāng te ro ko tu bāng ziri ko katawa nā pio lo bīwe. Nā nā pa pa tu tu sa pa ngō tam mo ki re in je piang bu sa yi tam mo tam ya sa piya ko tam mo kā wu ya miya mo ke to.
नैमिता फैसे बिलो दादे बों सेरी को अभी वों नहीं सिखो बुझा बुले भी ठोके तो बुझा के तो काम हो जो कब जालो ये इधर हरा मुझे इगा नऊ डी डॉ का बे जा पुपा में भी रो बजे डॉ का दिन आ भी जाना मे पुपा बुझा जी जाऊं फलाऊं अदे डी का बे नंदा या दो सगा वो डी अहो दहां तड़ा यार ना दम बना सदू डी बामी इधर ओ पोंडो मनो दा फया हुगा दे वो म्याली सही से सही का सही डी स्वयं जी वे श्वेंजी दरा सेरना ने बुझा रहा जुड़े लाओ ऊँचा शको म्यानो जिन्यो बुझा लो दे ओ लुआ बाँ दुरा बाँ नो आहां दागा से ने निया म्यूजी ठीक बाँ आठे जो इधर इगा बाँ मा इगा नो डी का भी कुछ रगा बाँ रहना जामो बाँ अजी बाँ सोंग बुएं दो बाँ सोंग बाँ बुएं अदे या बाँ म्या स्वागो अभी रो बजे इंदे बोंदे रीना श्वेंजी ला स्वा सेरना ने दराजी नू टेन लू ले भी टेलो बोला भी टेना डो तो भी या मैं बोल जाऊँ तो कटे से ये ला सो आप ले या तो जाओ यादी भी ना भी जाना मिंग आमद या इधर ही तो बुवे तो आमद या जिन दी बोपा बुझा या बांगो बांगो अदे या बांगो शायद तो राबु ले उं बुझा जिन पलां जो रूपेरे अदे री का भी खबासे सरने अनंदा ये को अनंदा ये तो अनंदा ये यो अनंदा ये दा मिशी तो तड़ा यार ना दमन यार ना कोना बाने भी जों तो सदू डिबा में ले जों लो इधर असो या तो सगा वो डिस जा वरे में ओ तो इम्पी के या वो डिब इधर ये तो सजा में पिया जिन दिले पोपा बुझा या बं बुझा या जिन फलां जो रूपे रे बड़ी दम भी रास्ता दा वो मार खो भी जा अठी में साला भाई ना जिसी करा करम बोला दा दादा ना सदा दाले वाहों ना बड़ी दम भी रास अठा धा मा निरोधे बड़ी बाना बड़ी दम भी रान्या नो को लगा अठा से बाहों ना वही मौका भी जा रूबा जंग ले बाहू ना वही मौका रो को लगा साल भाई न्या सा लोग लोग ला भाई न्या छो बा रो को लगा तो सी का दाम न्या मौ भी अभी पौड़ा दाम न्या सा भाई दादा ना रो का दाम भी आले भी इधा इधा बड़ी दाम भी आले बा रूबा सा वही मौका से बा भाई न्या छो बा रो को जा जाने पोपा पूजा या पोपा पूजा या बम पूजा जी फला जो रूबे दे ये सो अभी दिया तो यहाँ तो अभी करने तो डांबी रहा हुए बाबी आया तो नहीं करने को रखा नहीं गया हुए बाबी तो बारह हम बाली जोड़ा कराने लगा ची थी तका सही नहीं यार थे इतना बारह उठ उठी इधर में बोलना आधा वक्या वहाँ आओ इधर में बोलना आधा वक्या वहाँ आओ ये तो ठीरा बारह बाईना संगा हो जो सब बुझा दे मुझे यार कुछ काम हो रहा दे आ दो रे यारे को यहाँ खा यहाँ पे दारा डबो नहीं बैंग जाऊँ तो बंदा पे जा बाजे को नहीं बाजा दा बात उधर यांडू उधर हांडू तू में गला ठोड़े डू ठोका डे का में बुरे डू तबा बारे में बाजा दा बा कोजी को ना कोरे दाने बियो जा सजा तो डबा उधर यारो दे तो उधर यांडू ऐमा या मैं कौन सा मैं यूनिट जीता इस तो मेंगला मेंगला जाते शवे लंदन में सांबुंजा कोंडी पीछे और रंडु कौन सा मोड़ ले याँ ले ठाम याँ नो जा नंजा बाजे कोंडरी तो कर देंगा मैं अबे तो कर जाऊँ मिया जाऊँ मगाऊँ जीसो दूसरे मियो को तो दें दू दूरा लंदन दया से भी शुभ्या नंजा बाजे कोंडरी तबा बारे में अलाउ ले या पिकां यादी तो बुरेंडू डसें डा डसें जिन ठेजे आओ मले बोंदे पिजे नंजा बादे ओं दरी इगा तो ठेरा बारा माई नसंग आओ यो सब बुद्धिया दे मुझे करे आकु तो काम हो रहे फोगों नलू दा डू खोजे दो